ສະບາຍດີ ສະບາຍດີຕອນທ່ຽງເດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງສາວວັນລັນທູນເດີເນາະ. ຕອນນີ້ກໍຄືເຮົາໄປຫາໝໍ ແລ້ວກໍກວດຮຽບຮ້ອຍ ໄປເຂົ້າແມັກໂຄອອກມາ ແລ້ວກໍຕອນນີ້ເຮົາກຳລັງມາແວ່ວັດອັນ ພູມະໂນລົມເນາະ ຢູ່ໃນມຸກດາຫານ. ກຳລັງນັ່ງຖ້າລົດຢູ່ພີ່ນ້ອງ, ກໍຖືວ່າແລ້ວໄວຢູ່ເນາະ. ມາຮອດ ເຮົາຂີ່ລົດຂຶ້ນມາອັນໂຮງໝໍນະ 30 ນາທີ ແລ້ວກໍຖ້າ ແລ້ວກໍໄປກວດ. ສະຫຼຸບແລ້ວອີ່ແມ່ນະໄປ ໝໍກໍຄືວິນິດໄສໂລກວ່າເປັນ ອີ່ຫຍັງນະ ໃບອັນນັ້ນນະ ປະມານວ່າກ້າມເນື້ອໃນນີ້ອັກເສບ ແລ້ວກໍແບບກ່ຽວກັບເສັ້ນປາຍປະສາດຫຍັງນະທຸກຄົນເນາະ. ເພິ່ນກໍເລີຍຈ່າຍຢາເມືອໃຫ້ກິນລອງເບິ່ງ ແລ້ວກໍນັດອີກເທື່ອໜຶ່ງກໍຄືວັນທີ 2 ກໍຄືດຽວຈະໄດ້ມາອີກ. ມີລຸນ ໂອ້ຍ ຕອນນີ້ຂ້ອຍຊິເມົາລົດແລ້ວເຈົ້າເອີຍ. ຂ້ອຍເປັນແບບຜະອືດຜະອົມ. ກໍຄືມາແລ້ວເຮົາກໍປ່ອນເງິນລົງໃນຕູ້ບໍລິຈາກ ແລ້ວກໍຈະມີລົດຮັບຂຶ້ນໄປເທິງ. ອັນນີ້ຊິເປັນຄັ້ງແລກຂອງລາວເລີຍນະນີ້. ເຄີຍເຫັນແຕ່ມາສະຫວັນນະເຂດ ອັນແນມມານະເຫັນແຕ່ພາບພີ່ນ້ອງ ແຕ່ວ່າບໍ່ເຄີຍມາຈັກເທື່ອເນາະ. ມື້ນີ້ແຫຼະຊິໄດ້ເຫັນ. ເຫັນແຕ່ສະຫວັນ. ປ້າ ທຸກຄົນ ຕອນນີ້ເຮົາຂຶ້ນມາຮອດເທິງແລ້ວ. ວ້າວມາກ. ໄປດູວິວຊິ. ມາຮອດເທິງຊິປະມານນີ້ຈ້ະ. ໄປ ຄົນສຸດທ້າຍຍ່າງຊິບໍ່ໄຫວລະ. ບາດ ໂອ້ ໂອ້ຍ. ວ້າ ຕົບແຕ່ງແບບງາມເລີຍນະທຸກຄົນ. ຕິດລິຂະສິດບໍ່ຈັກ ສຽງບົດສວດ. ໄປ ຊິເປັນລົມແລ້ວເຮົາ. ມີແຕ່ຢ້ານປາເຕັມບໍ່ໄຫວ ພີ່ຄົນສຸດທ້າຍ ພີ່ບໍ່ໄຫວແລ້ວ. ວ້າວ ສາທຸ ມາຮອດແລ້ວ. ແຕ່ກ່ອນນະເຫັນຢູ່ແຕ່ສະຫວັນນະເຂດ ແນວວ່າເຮົາຂີ່ລົດເມືອສະຫວັນ ແລະແນມມາເຫັນພະ. ປາດ ອົງໃຫຍ່ແຮງທຸກຄົນ. ເປັນວັດທີ່ຢູ່ໃນພູເນາະ. ນີ້ຄ່ະທຸກຄົນ ທາງຂຶ້ນລິບພີ້ ເຂົາອີ່ແມ່ຂຶ້ນເທິງພີ້ໃດ໋ ພີ້ ເພິ່ນຊີ້ຂຶ້ນ. ອັນນີ້ຂອງປ້າເດ້. ມັນແບບວ່າມັນແດດແຮງອີ່ຫຼີມື້ນີ້ ກໍເລີຍເມື່ອຍໆເນາະ. ອ້າວ ເມົາລົດຂ້ອຍເລີຍແບບ ມັນບໍ່ອຳນວຍອະ. ສາວວັນຫາເມົາລົດຈ້ະ. ອູ້ ເຂົ້າລິບ. ເດ້ ເຂົາເຈົ້າຂາຍດອກໄມ້. ດຽວເຮົາຊິພາມາເບິ່ງວິວທາງນອກ. ວ້າ ເກີດມາບໍ່ເຄີຍມາເລີຍ ຄັ້ງແລກໃນຊີວິດ. ອຸ້ຍ ຂ້ອຍຕົກໃຈເດ້. ມັນເມື່ອຍນະ ແຕ່ວ່າເຮົາຍ່າງຂຶ້ນມາຮອດເທິງຄືມັນວາວເລີຍ. ຄັນແມ່ນຍາມມື້ເຊົ້າຄືຊິມີໝອກເນາະ ຕອນນີ້ມັນກໍຍັງເປັນໝອກໆ ເປັນໝອກຫຼືເປັນຝຸ່ນເດ້. ສູງແຮງ. ພໍໂທແນມລົງໄປລຸ່ມຈິງປິງເລີຍ. ວ້າວ ມາຢູ່ນີ້ຈະເຫັນວິວສອງຟາກຝັ່ງແມ່ນ້ຳໂຂງໄທລາວເລີຍເນາະທຸກຄົນ. ຝັ່ງນີ້ຊິເປັນໄທ ຝັ່ງນັ້ນຊິເປັນລາວ. ແລະ ອັນນັ້ນກໍຄືສະພານມິດຕະພາບໄທລາວແຫ່ງທີ 2 ເນາະ. ຄົນຖືກ້ອງບໍ່ມີຢາກມີແຮງເວົ້າແລ້ວຕອນນີ້ ເບິ່ງເອົາຊື່ກະພໍ. ໄຫວ້ພະທຸກຄົນ. ແຕ່ວ່າເຮົາມາຮອດມັນເປັນຊ່ວງທ່ຽງພໍດີ ແດດກໍເລີຍຮ້ອນແດ່ເນາະ. ວິວນະງາມແຮງພີ່ນ້ອງ ເຫັນແລ້ວເຊົາເມື່ອຍ ແຕ່ເສຍຢ່າງໜຶ່ງກໍຄືເຮົາມາຮອດມັນເປັນເວລາຕອນແດດພໍດີເນາະ. ປາດ ຢູ່ເທິງໜ່ວຍພູນະ ຄືແບບ ວ້າວ ບ້ານເຮົາມັນບໍ່ມີພູໄງ ພໍມາເຫັນແບບນີ້ຄືມັນວາວມາກ. ມີໝອກ. ແດດຈົນໝອກໄປທາງພີ້ປາດ ເຮົາບໍ່ໄດ້ຍ່າງຮອບໄປເດີ ພີ້ ປາດ ສະຫວັນນະເຂດກໍໃຫຍ່ຄືກັນຢູ່ເດ້ນະ ແນມໄປເນາະ ເຫັນເບິດເລີຍ ພີ້. ບັດທີນີ້ເຮົາກໍລົງຈາກໄຫວ້ພະຢູ່ເທິງ ແລ້ວເຮົາກໍຊິເລາະຮອບໆວັດນີ້ແຫຼະທຸກຄົນເນາະ ເພາະວ່າມີອົງພະຍານາກຢູ່ທາງດ້ານລຸ່ມ ແລ້ວກໍມີບ່ອນຊົມວິວອີກເດ້ຢູ່ທາງລຸ່ມຫັ້ນ. ພໍດີໄດ້ໂອກາດພາອີ່ແມ່ແວະເບິ່ງເລີຍ ເຫື່ອແຕກຄືເຫື່ອແຕນ. ໄປ ໂຫ ຄືແບບງາມເລີຍອະ ເປັນສີສັນ. ອັນນີ້ຄືທາງລົງໄປພະຍານາກ. ແຖວວັດນີ້ເພິ່ນສ້າງໄດ້ຫຼາຍປີແລ້ວເນາະ ແຕ່ວ່າເຮົາບໍ່ມີໂອກາດໄດ້ມາ. ແຕ່ກ່ອນນະ ຄົນລາວນະນິຍົມມາແບບຫຼາຍແຮງທຸກຄົນ. ໂອ້ ທຸກຢ່າງຄືແບບເປັນທຳມະຊາດທີ່ຢູ່ໃນເທິງພູນະເນາະ. ອັນຜ້າທີ່ຜູກນີ້ກໍຄືຜູ້ໃດຂໍຫຍັງນະເນາະ ກໍຂຽນໃສ່ຜ້າ ແລ້ວມາຜູກໄວ້. ວ້າວ ອຸດສາສຳ ປະ ປະ ຫຼາຍຫັ້ນແຫຼະພຸ້ນ. ຕ້ອງເປັນຜ້າສີແດງ. ເກັບໝາເດີ ມີໝາ. ນີ້ທຸກຄົນ ຄືເຮົາກໍຕ້ອງມາເອົາອັນນີ້ ເອົາໄປໄຫວ້ເນາະ. ຄົບແລ້ວເນາະ ປະ ເຫຼືອອີກ ອັນໜຶ່ງ. ຊົນກັນໄດ້ໄໝ? ເທື່ອລອງ. ອັນນີ້ກໍຄືແລ້ວແຕ່ສັດທາເຮົາເລີຍທຸກຄົນ ເຂົາຈະໃຫ້ຢອດລົງໄປໃນຕູ້ ເຮົາກໍນີ້ໄປໄຫວ້ ຈຸດທູບເນາະ ແລ້ວກໍສິ່ງທີ່ເຮົາຢາກຂໍນະ ກໍຄືຂຽນລົງໃນຜ້າສີແດງ ແລ້ວກໍໄປຫຼອດຈັ່ງຖືກ. ທີ່ເຮົາມາຂຽນຂໍພອນນຳອົງພະຍານາກເນາະ. ບໍ່ເຄີຍຈັກເທື່ອ ໃນສະຫວັນນະເຂດນະໄປ ແຕ່ວ່າສະຫວັນບໍ່ເຄີຍຂຽນ ມີແຕ່ແບບວ່າໄຫວ້ສຸດແບບຂັນໝາກເບັງຫັ້ນນະ. ຂຽນຫຍັງເດບາດນີ້? ເຮົາບໍ່ຂຽນເດີ. ໄປທຸກຄົນ ໄປຂໍພອນນຳອົງພະຍານາກກັນ. ໄປຫຍັງກ່ອນເອື້ອຍ? ພໍດີມີໂອກາດໄດ້ພາອີ່ແມ່ມາເລີຍເນາະ. ຖ່າຍຮູບບໍ່? ລອດຕັ້ງທາງທີ 1 ຮອດທາງທີ 7 ໜຶ່ງ ສອງ ໜຶ່ງ ສອງ ໂອເຄ. ຈັກເຫັນຫຼືບໍ່ ຜູ້ຖ່າຍກໍບໍ່ເຫັນຮຸ່ງປະ. ບໍ່ໄດ້ລອດແຕ່ທາງນັ້ນຂຶ້ນມາບໍ? ເຊົາເດີບັດນີ້ ເຊົາເດີແມ່ເອີຍ. ປະ ລອດຫາງພະຍານາກ. ວ້າວ ແຕ່ກ່ອນນະຄົນມາຫຼາຍແຮງເນາະ ບໍ່ຄິດວ່າເຮົາກໍຊິໄດ້ມາໃນມື້ນີ້. ດຽວນີ້ແທ້ກໍຢູ່ບໍ່ໄດ້ໄກ ຢູ່ຄົນລະຟາກຝັ່ງແມ່ນ້ຳໂຂງ. ອອກທາງພຸ້ນແຫຼະ. ເຂົາເຈົ້າເຮັດຄຳບູຊານະ ມີທັງພາສາໄທ ແລະກໍພາສາລາວທຸກຄົນ. ອັນນີ້ພາສາລາວ ອັນນີ້ພາສາລາວ. ເທີໄມ່ອັນນີ້ເຫຣີ? ເທີໄມ່ພູດເຫຣີ? ຫຼັງຈາກທີ່ເຮົາຍ່າງຮອບໄຫວ້ຮອດເຈັດປ່ອງແລ້ວ ເຮົາກໍຄືນີ້ ມາຢືນອະທິຖານ ຈຸດທູບ ວາງຂັນໝາກເບັງເນາະທຸກຄົນ ແລ້ວກໍໄປຜູກພ້າຍແດງເປັນຂັ້ນຕອນສຸດທ້າຍ. ອັນນີ້ສາມາດເອົາເມືອຈູດຢູ່ເຮືອນໄດ້ ທູບສ່ຽງໂຊກ. ນີ້ ອີ່ແມ່ຜູກຫຍັງ? ຜູກຄືເຊົ້າ ມານຳ ດຽວເພິ່ນຈະເຫັນຊື່ເຮົາ. ສາມໂຕ 357 ດຽວຂໍເກັບຮູບໄວ້ກ່ອນພີ່ນ້ອງ ບັດນີ້ ມາຊິຖ່າຍຮູບໃຫ້ແມ່. ເຊົາເມື່ອຍກໍບໍ່ໄດ້ເປັນການເຊົາພີ່ນ້ອງ ລົດກຳລັງມາ. ແລ້ວເຮົາກໍຄື ເຮົາຊິພາມາເບິ່ງອີກບ່ອນຖ່າຍຮູບໜຶ່ງ ກໍຄືມີຕົ້ນຊາກຸຣະຢູ່ໃນນີ້ນຳຈ້າ. ວ້າວ ຂອງແທ້ໄໝເນຍ? ໂອ້ໂຫ ສວຍຈ້າ ໄດ້ແລ້ວ. ໄປ ຍ່າງອອກໄປທາງໜ້າຈະເປັນຊົມວິວ. ຊຸມເຮົາຍ່າງທັນໄດ້ຊ້ຳ. ໂອ້ ໂອ້ ວ້າ ອັນນີ້ໄມ່ໃຊ່ວ່າໃຫ້ ໜຶ່ງ ສອງ ໂອເຄ ໄດ້ລະ. ວິວແບບງາມເລີຍທຸກຄົນ ເວລາແດດບົດເນາະ. ນີ້ ໂອ້ ແຊມຢູ່ທາງພີ້. ຫຼັງຈາກນັ້ນທຸກຄົນ ເຮົາກໍຄືເດີນທາງເມືອແລ້ວເນາະ ພາກັນໄປແວ່ແມັກໂຄຊື້ຂອງເມືອ.